ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଆଉ ଏକ ପ୍ରଶ୍ନ ଲେଖିଛନ୍ ଯେ, ଶୁଣ ହୋ ଅପୂର୍ବ କାହାଣୀ, ରାଧା କୃଷ୍ଣ ଦୁହେଁ ଭାଇ ଭଉଣୀ। ରାଧା ଜନ୍ମ କଲେ କୃଷ୍ଣଙ୍କୁ, କୃଷ୍ଣ ପୁଏ ମାଇଲେ କଂସକୁ। ଲେଖିଛନ୍ ତ ପୁଏ। ରାଧା ଜନ୍ମ କଲେ କୃଷ୍ଣଙ୍କୁ, କୃଷ୍ଣ ପୁଏ ମାଇଲେ କଂସକୁ। ବୁଝେ? ବେଲେ ରାଧା କୃଷ୍ଣ ସ୍ତ୍ରୀ ପୁରୁଷ ନାଇଁ ସେ, ରାଧା କୃଷ୍ଣ ଭାଇ ଭଉଣୀ। ହଁ, ହଁ। କେନ୍ତା କରି ହେଇଥିଲେ? अरे तो मेरे को मैरिज नहीं पता। ହଁ, ବାହାଣି ହେବାର ତ। ହଁ। ଶୁନବ। ଏଟା ମତେ ଜଣା ନାଇଁ ବୋଲୁଛେ। ଇ ନନି! ହଁ, ହଁ। କାଣା ହେଇଛେ? କାଣା ହେଇଛେ ଯେ ଆମେ କେନ୍ତା କରି ଜାନମୁ ଗୋ? ଆରେ ଫିରି ଯା ରେ ଫୁଲ ଫଗୁନ। ଏ ଫଗୁନ ବୁଆ। ଫିରି ଯା ରେ ଶରାବନ, ଫିରି ଯା ରେ। ଅକ୍ରୁର ଆଣିଛେ ରଥ, ନେଇ ଯିବା ନନ୍ଦ ସୁତ। ଅକ୍ରୁର ଆଣିଛେ ରଥ, ନେଇ ଯିବା ନନ୍ଦ ସୁତ। ଆରେ ତୋର ବିନା ଛିନା ଛିନା ଇ ମୋର୍ ମନ ଯମୁନା ରେ। ଆରେ ଫିରି ଯା ରେ ଫୁଲ ଫଗୁନ, ଫିରି ଯା ରେ ଶରାବନ, ଫିରି ଯା ରେ। ଫିରି ଯା ରେ ଫୁଲ ଫଗୁନ, ଫିରି ଯା ରେ ଶରାବନ, ଫିରି ଯା ରେ। ଫିରି ଯା ରେ ଫୁଲ ଫଗୁନ, ଫିରି ଯା ରେ ଶରାବନ, ଫିରି ଯା ରେ। ଅକ୍ରୁର ଆଣିଛେ ରଥ, ନେଇ ଯିବା ନନ୍ଦ ସୁତ। ହେ ଅକ୍ରୁର ଆଣିଛେ ରଥ, ନେଇ ଯିବା ନନ୍ଦ ସୁତ। ତୋର ବିନା ଛିନା ଛିନା, ତୋର ବିନା ଛିନା ଛିନା, ମନ ଯମୁନା ରେ। ଫିରି ଯା ରେ ଫୁଲ ଫଗୁନ, ଫିରି ଯା ରେ ଶରାବନ, ଫିରି ଯା ରେ। ଫିରି ଯା ରେ ଫୁଲ ଫଗୁନ, ଫିରି ଯା ରେ ଶରାବନ, ଫିରି ଯା ରେ। ନନି ଲୋ। ହଁ, ହଁ। ଭଗବାନ ବିଷ୍ଣୁ ଯେତେବେଲେ କଂସର ଅତ୍ୟାଚାରକେ ସହି ନାଇଁ ପାଇଲେ, ନାଇଁ ପାରଲେ ଗୋ। ଇ ମର୍ତ୍ତ୍ୟରେ ସେ କୃଷ୍ଣ ଅବତାର ନେବା ପାଇଁ ଉପାୟ କଲେ। ତ ସେଇ ସମୟରେ ଦୁଇଟା ଅବତାର ନେଲେ ଭଗବାନ ଶ୍ରୀ। କିନ୍ କିନ୍ ଅବତାର? ରାଧା ଏବଂ କୃଷ୍ଣ। ହଁ। ସେମାନେ ହଉଛନ୍ ଜୀବ ଏବଂ ପରମ, ଭିନ୍ନ ଭିନ୍ନ ନୁହେଁ ସେ। ତ ରାଧା କହିଲେ ଭଗବାନ ବିଷ୍ଣୁଙ୍କୁ, କାଣା? ଯେ ପ୍ରଭୁ, ମୁଇଁ ତ ଜନ୍ମ ହେବି। ହଁ। ମୁଇଁ 11 ଦିନ ଆଗରୁ ଜନ୍ମ ହେବି। ହଏ ଗୋ। ତୁମେ ମୋର୍ ଠାରୁ 11 ଦିନ ପଛରେ ଜନ୍ମ ହେବ। ହଁ, ହଁ। କିନ୍ତୁ ଗୁଟେ ସର୍ତ୍ତ ପ୍ରଭୁ। କାଏଁ ସର୍ତ୍ତ? ତମକୁ ନେଇ ଦେଖବାର ପର୍ଯ୍ୟନ୍ତ ମୁଇଁ ଆଖି ବି ନେଇ ଖୋଲେ। ହଁ। ତମକୁ ନେଇ ଦେଖବାର ପର୍ଯ୍ୟନ୍ତ ମୁଇଁ କ୍ଷୀର ନେଇ ଖାଏ। ହଏ। ତମକୁ ନେଇ ଦେଖବାର ପର୍ଯ୍ୟନ୍ତ ମୁଇଁ ମୋର୍ ତୁଣ୍ଡ ବି ନେଇ ଖୋଲେ। ହଁ, ହଁ। ତ ପଦ୍ମ ଫୁଲରୁ ବୃଷଭାନୁ ରାଜା ଯେତେବେଲେ ପାଇଛନ୍ ରାଧାଙ୍କୁ, ଘରକେ ନେଲେ, ରାଧାଙ୍କର ମା ହଉଛନ୍ କୀର୍ତ୍ତିଦା। କୀର୍ତ୍ତିଦା। ଆଉ ଅନ୍ୟ ନାମ ହେଲା ଚଞ୍ଚଳା। ଚଞ୍ଚଳା। ତ ଚଞ୍ଚଳା ମନ ଦୁଃଖରେ ବସିଛନ୍। ହଁ। କାଏଁ ଯେ? ଭଗବାନ ମତେ ଏନ୍ତା ଝିଅ ନେଇ ପଛେ ଦେଇଥିତ। ହଁ। 11-9 ଦିନ ହେଇଗଲା, 10 ଦିନ ହେଇଗଲା, ମୋର ଝିଅ କାନ୍ଦବାର ନି। ଆଖି ଦେଖବାର ନି, କାନେ ଶୁନବାର ନି, କିଛି ଖାଇବାର ନି, କୁମା। ଖାଲି ଲିଓ ଲିଓ କରୁଛେ। ଖାଲି ଲିଓ ଲିଓ କରୁଛେ। ତ ସେଇ ସମୟରେ କାଣା ହେଲା? କାଣା ହେଲା? 11 ଦିନ ଯେନ୍ ଦିନ ପୁରିଗଲା, ହଁ। ସେଦିନ ମଥୁରାରେ କୃଷ୍ଣ ଜନ୍ମ ହେଲେ। ଜନ୍ମ ହେଲେ ଗୋ। ତ କୃଷ୍ଣ ଜନ୍ମ ହେଇକରି ମଥୁରାରୁ ଗୋପପୁରକେ ଯାଇଛନ୍। ହଁ। ସକାଲ ପାଇଲା ପରେ ଗୋପପୁରରେ ନନ୍ଦ ଉତ୍ସବ ପାଳନ କରୁଛନ୍। ଏ, ଆମ ଘରକେ ବାବୁ ହେଲା, ଏ, ବାର୍ଥଡେ କରମୁ ଆବ, ଗାଁର ସମସ୍ତେ ଆବ, ଆରୁ କରିଯିବ। ତ ନନ୍ଦ ଉତ୍ସବକେ ଦେଖବା ପାଇଁ, ହଁ। ରାଧାଙ୍କର ମା ରାଧାକେ ଗୁଟେ ଖାତରେ ଧଇଲେ। ହଏ ଗୋ। ଆଉ ଇଟା ଗୋପପୁରକେ ନନ୍ଦ ଉତ୍ସବ ଦେଖବା ପାଇଁ ଯାଉଛେ। ହଁ, ହଁ। ଆଗୋ ସେହି ସମୟରେ କୀର୍ତ୍ତିଦା ଯେ ଜାଣ ଗୋପପୁର ଗଲେ ପୁଣ, ଗୋପପୁର ଗଲେ ପୁଣ। ଆଗୋ ଗୋପପୁରରେ ଗୋ ନନ୍ଦ ଉତ୍ସବ ଯେ କରିଲେ ଦେଖ ପାଳନ, କରିଲେ ଦେଖ ପାଳନ। ଫିରି ଯାରେ ଫୁଲ ଫଗୁନ, ଫିରି ଯାରେ ଶରାବନ, ଫିରି ଯାରେ। ଫିରି ଯାରେ ଫୁଲ ଫଗୁନ, ଫିରି ଯାରେ ଶରାବନ, ଫିରି ଯାରେ। ଅକ୍ରୁର ଆଣିଛେ ରଥ, ନେଇଯିବ ନନ୍ଦ ସୁତ। ଅକ୍ରୁର ଆଣିଛେ ରଥ, ନେଇଯିବା ନନ୍ଦ ସୁତ। ତୋର ବିନା ଛିନା ଛିନା, ତୋର ବିନା ଛିନା ଛିନା, ମନ ଯମୁନାରେ। ଫିରି ଯାରେ ଫୁଲ ଫଗୁନ, ଫିରି ଯାରେ ଶରାବନ, ଫିରି ଯାରେ। ଫିରି ଯାରେ ଫୁଲ ଫଗୁନ, ଫିରି ଯାରେ ଶରାବନ, ଫିରି ଯାରେ ହେ। ନନିଲ, ବାବା। ଗୁଟେ ମଲା ଛୁଆକେ ଧରଲା ପରିକା ମା, ରାଧାଙ୍କର ମା ରାଧାଙ୍କୁ ଧରିକରି ଗୋପପୁରକେ ନନ୍ଦ ଉତ୍ସବ ଦେଖି ଯାଉଛନ୍। ହଏ ଗୋ। ଯଶୋଦାଙ୍କୁ ଭେଟ ପଡଲେ, ଆଉ ଯଶୋଦାଙ୍କୁ ତାଙ୍କର ମନର କଥା କହୁଛନ୍। ହଁ। ଏ ଯଶୋଦା, ତୋର ଘରେ ସିନା ପୁଅଟେ ହେଲା ବୋଲିକରି ତମେ ଜନ୍ମ ଉତ୍ସବ ପାଳନ କରୁଛ। ଭଗବାନ ମତେ 11 ଦିନ ହେଲା ଝିଅଟେ ଦେଇଛନ୍, କିନ୍ତୁ ମୋର ଝିଅ ଖାଇବାର ନାଇଁ, ପିଇବାର ନାଇଁ, ଆଖି ନାଇଁ ଖୁଲବାର, କାନ୍ଦବାର ନାଇଁ। ଯଦି ଏନ୍ତା ଝିଅଟେ ଭଗବାନ ମତେ ନେଇ ହେଲେ ଦେଇଥିତେ। ଯଶୋଦା ଶୁଣିକରି ଆଶ୍ଚର୍ଯ୍ୟ ହେଇଗଲେ। ସତେ ତୋର ଝିଅ ଆଜି ପର୍ଯ୍ୟନ୍ତ 11 ଦିନ ହେଲା କ୍ଷୀର ନାଇଁ ଖାଇକରି ବଞ୍ଚିଛି? ହଁ। ତୋର କ୍ଷୀର ଭେଲ ନାଇଁ ଖାଇବାର, ଦେ ମୋର କ୍ଷୀର ଟିକେ ଖୁଆସି। ତ ଯଶୋଦା କାଣା କଲେ? କାଣା କଲେ? କୃଷ୍ଣଙ୍କୁ ଗୋଟେ କାଖରେ ଧରଲେ, ହଁ। ରାଧାଙ୍କୁ ଗୋଟେ କାଖରେ ଧରଲେ। ରାଧା କୃଷ୍ଣଙ୍କର ମିଳନ ହେଇଗଲା। ହେଇଗଲା। ଯଶୋଦାଙ୍କର କୋଳରେ ରାଧା ଆଖି ଖୋଲିଲେ। ବୋଇଲେ କଥା ଦେଇଥିଲେ ବିଷ୍ଣୁଙ୍କୁ, ଯେନ୍ ଦିନ କୃଷ୍ଣଙ୍କୁ ଭେଟବି ସେଦିନ ମୁଇଁ ଆଖି ଖୋଲିବି। ହଁ, ହଁ। ଜନ୍ମ ହେବନି ଆବ, ତମେ ନି ଆଇବା ତ ମୁଇଁ। ଆଖି ଖୋଲିଲେ ରାଧା। ହଏ ଗୋ। ମା ଯଶୋଦା ଗୁଟେ ସ୍ତନର କ୍ଷୀର କୃଷ୍ଣଙ୍କୁ ଖୁଆଲେ, ହଁ। ଗୁଟେ ସ୍ତନର କ୍ଷୀର ରାଧାଙ୍କୁ ଖୁଆଲେ। ଖୁଆଲେ ଗୋ। ଗୁଟେ ମାର କ୍ଷୀର ଯଦି ଦୁଇଟା ଛୁଆ ଖାଇବେ, ହଁ। ତାଙ୍କୁ ମାନ୍ୟରେ କାଏଁ ବୋଲିକରି ମାନ୍ୟ? ଭାଇ ଭଉଣୀ କହବେ। ଯେନ୍ ଦିନ ଯଶୋଦାଙ୍କର କ୍ଷୀର ଖାଇଥିଲେ ରାଧାକୃଷ୍ଣ ଦୁହେଁ ମିଶିକରି, ହଏ ଗୋ। ତେଣୁ କରି କରି ଅଚ୍ୟୁତାନନ୍ଦ ମହାପୁରୁଷ ତାଙ୍କୁ ଭାଇ ଭଉଣୀ ବୋଲିକରି ପ୍ରମାଣ ଦେଇଥିଲେ। ଆଗୋ ଏହି ପରି ଜାଣ ପୁରାଣର ଜ୍ଞାନ ଶୁଣ ଆହେ ସଭାଜନ, ଶୁଣ ଆହେ ସଭାଜନ। ଆଗୋ ଏଇ ନନୀ, ଆଗୋ ଅଚ୍ୟୁତାନନ୍ଦ ସେ ମହାପୁରୁଷ କରିଛନ୍ତି ଯେ ପ୍ରମାଣ, କରିଛନ୍ତି ଯେ ପ୍ରମାଣ। ଫିରି ଯାରେ ଫୁଲ ଫଗୁନ, ଫିରି ଯାରେ ଶରାବନ, ଫିରି ଯାରେ। ଫିରି ଯାରେ ଫୁଲ ଫଗୁନ, ଫିରି ଯାରେ ଶରାବନ, ଫିରି ଯାରେ। ଅକ୍ରୁର ଆଣିଛେ ରଥ, ନେଇ ଯିବା ନନ୍ଦ ସୁତ। ଅକ୍ରୁର ଆଣିଛେ ରଥ, ନେଇ ଯିବା ନନ୍ଦ ସୁତ। ତୋର ବିନା ଛିନା ଛିନା, ତୋର ବିନା ଛିନା ଛିନା, ମନ ଯମୁନାରେ। ଫିରି ଯାରେ ଫୁଲ ଫଗୁନ, ଫିରି ଯାରେ। ଯା ରେ ପୁନ ଫଗୁନ, ଫିରି ଯା ରେ ଶ୍ରାବଣ, ଫିରି ଯା ରେ ହେ। ନନୀ ଲୋ! ବାବା! ଶୁଣଲା ତ? ହଏ ଗୋ। ରାଧାକୃଷ୍ଣ ଭାଇ ଭଉଣୀ କେନ୍ତା ହେଇଥିଲେ? ହଁ, ହଁ। ସତ୍ୟ ଯୁଗ କଥା ଆଜ୍ଞା କର ଶ୍ରବଣ। ଯେ ସ୍ୱାମୀ ଯେ ଥିଲା ନାଇଁ। କିରା ନାଇଁ ସମ୍ବା, ତମେ ହେନ୍ତା କାମ କରୁଛ ଆରୁ। ସଦାବେଲେ ଆଁ ଫାରବା ଲାଗି କିଏ କହୁଛେ ସଖା? ସଦାବେଲେ ତ ଖାଲି ଆଁ ଫାରିକରି ବଜଉଛ। ନାଇଁ, ଏବେ ଏନ୍ତି ଫେବିକ୍ୱିକ୍ ଚପକେ ଦେବି ଏବେ। ଆହା, ଶୁଣ ଶୁଣ ସାଧୁ ଜନେ ଦେଇ କରି ମନ, ସତ୍ୟ ଯୁଗ କଥା ଆଜ୍ଞା କର ଶ୍ରବଣ। ଇନ୍ଦ୍ରଙ୍କର ସଭା ଯେ ସୁଧର୍ମା ବୋଲି କହି, 33 କୋଟି ଦେବତା ବାସସ୍ଥାନ ବହି। ତ ସଖା ହୋ, ଶ୍ରୀ ସତ୍ୟ ଯୁଗରେ ଇନ୍ଦ୍ରଙ୍କ ସଭାର ନାଁ ହେଲା ସୁଧର୍ମା ସଭା। ସୁଧର୍ମା ସଭା, ଦେବତାମାନଙ୍କର ରାଜା ହେଲେ ଇନ୍ଦ୍ର। ଇନ୍ଦ୍ରଙ୍କର ସଭାରେ ଯେତେବେଳେ ସମସ୍ତେ ବିରାଜମାନ କରି ବସିଛନ୍ ସଖା, ସମସ୍ତେ ନିଜଙ୍କୁ ନିଜେ ଦେଖାଦୁଖି ହେସନ୍। କିନ୍ତୁ ସୂର୍ଯ୍ୟଙ୍କର ପୁଅ ହେଲେ ଶନି, ଯେନ୍ଟା କି ଗୁଟେ ତାଙ୍କର ମଧ୍ୟ ଶ୍ଲୋକ ଗୁଟେ ଅଛି, ନୀଳାଞ୍ଜନ ସମାଭାସಂ ରବିପୁତ୍ର ମମାଗ୍ରଜಂ ଛାୟା ଗର୍ଭ ସମ୍ଭୂତಂ ତಂ ନମାମି ଶନୈଶ୍ଚରମ୍। ତ ରବି ମାନେ ହେଲେ ସୂର୍ଯ୍ୟ, ସୂର୍ଯ୍ୟଙ୍କର ପୁଅ ହେଲେ ଯେନ୍ଟା କି ଛାୟାଙ୍କର ଗର୍ଭରୁ ଜନ୍ମ ହୋଇଥିଲେ ଶନି। ସବୁ ଦେବତାଙ୍କର ଦୃଷ୍ଟିରୁ ବଞ୍ଚି ହୁଏ ସଖା, ହେଲେ ଶନିଙ୍କର କୁଦୃଷ୍ଟିରୁ କୌଣସି ଜୀବ, ପରମ, କୀଟ, ପତଙ୍ଗ, ଯକ୍ଷ, କିନ୍ନର କୌଣସି ଲୋକ ବଞ୍ଚି ନାହିଁ। ସ୍ୱୟଂ ମହାଦେବଙ୍କୁ ମଧ୍ୟ ଦିନେ ଶନି ଦଶା ଲାଗିଥିଲା। ତ ଶନି କାଣା କଲେ ସଖା, ସେହି ସୁଧର୍ମା ସଭାରେ କାହାଙ୍କୁ ନେଇ ଦେଖିକରି ଯେତେବେଲେ ଉର୍ବଶୀ, ମେନକା, ରମ୍ଭା ଆଦି ଯେତେ ନୃତ୍ୟ କରୁଛନ୍, ସେମାନଙ୍କୁ ନେଇ ଦେଖବା ସଖା। ତ ସେହି ସମୟରେ ବେଦପତି ବ୍ରହ୍ମା କାଣା କଲେ? ଆହା, ସେହି ସମୟରେ ଦେବ ବେଦପତି ଜାଣ, ଶନିକୁ ଶାପ୍ୟ ଦେଇଥିଲେ ଶୁଣ ଶୁଣ। ମର୍ତ୍ତ୍ୟମଣ୍ଡଳେ ବୃକ୍ଷଟି ହୋଇବୁ ବଇଲେ, ତାକୁ ଦେଖିଲେ ପୂଜିବେ ସମସ୍ତେ ବୋଇଲେ। ତ ଯେତେବେଲେ ଶନି ଭଗବାନକୁ ବେଦପତି ବ୍ରହ୍ମା ଅଭିଶାପ୍ୟ ଦେଲେ ଯେ ତୁଇ ମର୍ତ୍ତ୍ୟମଣ୍ଡଳେ ପିପଳ ବୃକ୍ଷ ରୂପରେ ଜନ୍ମ ହେବୁ, ଆଉ ତତେ ଦେଖିକରି ପୂଜା କରି ପାରବେ, ନିହେଲେ ତୋର କୁଦୃଷ୍ଟିଟା ଯଦି ପଡ଼ିଗଲା ସଂସାର ମଧ୍ୟରେ, ଦେବତା ମାନେ ମଧ୍ୟ ବଞ୍ଚି ନାଇଁ ପାରବା, ମାନେ କଲିଯୁଗର ନର ବାନର କୀଟ ପତଙ୍ଗ କେନ୍ତା କରି ବଞ୍ଚବେ ବୋଇଲେ ସଖା। ତ ପିପଳ ବୃକ୍ଷରେ ଜନ୍ମ ହୋଇଥିଲେ କିଏ? ନା ଶନି। ସେଥିର୍ଲାଗି ବାପା ଶନିବାର ଦିନେ ଶନିଙ୍କର ପୂଜା କରାଯାଏସି ପିପଳ ବୃକ୍ଷ ତଲେ। ଆଉ ଶନିଙ୍କର ପ୍ରିୟ ଜିନିଷ ହେଲା ଦୁଇଟା, ପିପଳ ବୃକ୍ଷକୁ ପୂଜା କଲେ ମଧ୍ୟ କିଛି ଲାଭ ନାହିଁ। ଦୁଇଟା ଜିନିଷ, ସେଟା ହେଲା ରାଇସ୍ ତେଲ କିମ୍ବା ସୋରିଷ ତେଲ ଯଦି ପ୍ରଭୁଙ୍କୁ ଚଢ଼ାବ ସେହି ଦିନ, ତାଙ୍କର କୁଦୃଷ୍ଟିଟା ନାଇଁ ପଡ଼େ। ରିଷ୍ଟ ବିଷ୍ଟ ଖଣ୍ଡନ ହେସି ସଖା। ଶନିଙ୍କର ପ୍ରିୟ ହେଲା ପେଟ୍ରୋଲ ଏବଂ ଡିଜେଲ। ହଁ, ପେଟ୍ରୋଲ ଆଉ ଡିଜେଲ, ଶନିଙ୍କର ପେଟ୍ରୋଲ। କେନ୍ତା ବଲ? କେନ୍ତା? ପେଟ୍ରୋଲ ନେ ଗାଡ଼ି ତି ପେଟ୍ରୋଲ ଭରବ, ସ୍ପିଡ ଛୁଟାବ, ଆକ୍ସିଡେଣ୍ଟ କରି ମରବ। ଶନି ଦଶା ହେଲା ହେଟା। ଓ, ହେଥିର୍ ଲାଗି ଏଟା ଶନିଙ୍କର ପ୍ରିୟ ବୋଲୁଛେ। ତ ସଖା ହୋ, ଶନି ମଧ୍ୟ ବ୍ରହ୍ମା ବିଷ୍ଣୁ ମହେଶ୍ୱରଙ୍କୁ ଅଭିଶାପ୍ୟ ଦେଲେ। କାଁ ବୋଲିକରି ଅଭିଶାପ୍ୟ ଦେଲେ? ଆହା, ଶନି ମଧ୍ୟ ତ୍ରିଦେବଙ୍କୁ ଅଭିଶାପ୍ୟ ଦେଲେ, ବୃକ୍ଷ ରୂପେ ତୁମେ ପ୍ରଭୁ ଜନ୍ମିବ ବୋଇଲେ। ମହାଦେବ ବଟ ବୃକ୍ଷେ ଜନ୍ମ ହେଲେ ତହିଁ, ପୂଜା ବିଧି କରନ୍ତି ଶୁଣ ସାଧୁ ସାଇଁ। ତ ଶନି ମଧ୍ୟ ତ୍ରିଦେବଙ୍କୁ, ପ୍ରଭୁ ତୁମେ ଜାଣି ଶୁଣିକରି ମତେ ଅଭିଶାପ ଦେଲେ ବୋଇଲେ, ଆଉ ସଖା ତ୍ରିଦେବ ତାଙ୍କୁ ଅଭିଶାପ ଦେଲେ। ତ ମହାଦେବ ବଟବୃକ୍ଷ ରୂପେ ତୁମେ ଜନ୍ମ ହେବ। ଆଉ ଯେନ୍ଟା କି କଲିଯୁଗେ ରବିବାର ଦିନ ତ୍ରିନାଥ ବୋଲିକରି ପୂଜବେ, ଆଉ ସେହି ଦିନ ତମକୁ ପୂଜା କରବେ ବୋଇଲେ ସଖା। ଆହା, ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଦୋଷ ଥିଲେ କ୍ଷମା କର ଆହେ ସାଧୁ ଜନ। ଯାହା ଜାଣିଥିଲି ଆଜ୍ଞା କହିଲି ବୁଝାଇ, ଦୋଷ ଥିଲେ ନ ଧରିବ ହେ ପଣ୍ଡିତ ଭାଇ। ସଖା ହୋ, ତାହେଲେ ଏହି ପ୍ରକାରେ ଶନିଙ୍କର ଚରିତ୍ର ମଧ୍ୟ ଗଲା। ଗଲା ବୁଆ। ଏବେ ବର୍ତ୍ତମାନ ତମର ବଟା ଟିକେ ଧର ସଖା। ପୁରାଣ ମତରେ ଗୁଟେ ପଦ ପହଲା କହିଲେ ଯେ ପ୍ରଥମରେ ଗୁରୁ, ଦ୍ୱିତୀୟରେ ବେଦ। ଗୁରୁ ନ କଲେ ଅର୍ଜନ କାହିଁ ପାଇବ ସଦଜ୍ଞାନ। ଗୁରୁକୁ କେଭି ନ ମଣିବ ନର, ଗୁରୁ ହିଁ ସାକ୍ଷାତ ଈଶ୍ୱର। ईश्वर अल्लाह तेरे नाम, सबको सन्मति दे भगवान। ସଖା ହୋ, ଯେ କୌଣସି ଲୋକ ହଉ, ଯେ କୌଣସି ଜିନିଷଟା ଶିଖବା ଲାଗି ହେଲେ ଗୁରୁ ନେଇ କଲେ ସବୁ ପୂର୍ଣ୍ଣ ଜ୍ଞାନ କୌଣସି ଲୋକ ପାଇପାରିବେ ନାହିଁ ସଖା। ନାହିଁ। ତ ସଖା ହୋ, ଆହା, ଗୁରୁ ବ୍ରହ୍ମା ବିଷ୍ଣୁ ହେ ମହେଶ୍ୱର, ଗୁରୁ ପରିଚୟ ଶୁଣ ମୋହର। ଆହା, ଗୁରୁ ପରିଚୟ କହ ତୁମର। ହରି ମହାନନ୍ଦ ଗୁରୁ ମୋହର। ହରି ମହାନନ୍ଦ ଗୁରୁ ତୋହର। ବଡ଼ ସାଇମରା ତାଙ୍କର ଘର। ଆଚ୍ଛା ରେ। ରସାନନ୍ଦ ବୋଲି ଗୁରୁ ମୋହର। ହଁ, ହଁ, ହଁ। ଜାନିପଡ଼ା ଅଟେ ତାଙ୍କର ଘର। ଜାନିପଡ଼ା ଅଟେ ତାଙ୍କରି ଘର। ତୃତୀୟରେ ଅଟେ ବିବିସର ଡଙ୍ଗର ପଡ଼ାରେ। ପୋଷ୍ଟ ତାଙ୍କର ହଳଦୀ, ବ୍ଲକ ମୁରିବାହାଲ। ମୋର ଗୁରୁମାନଙ୍କର ବ୍ଲକ ବି ମୁରିବାହାଲ, ବାହାଲ। ଥାନା ବି ମୁରିବାହାଲ। ବାହାଲ। ଜିଲ୍ଲା କେନ୍ଟା ଜାନିଛେ ସଖା? ବାହାଲ ଭିତରେ ଜିଲ୍ଲା ତମର ବନ୍ଦ ହେଇଥିବା ହେନ୍ତା ହେଲେ। ନାଇଁ ସଖା। ଇ ଜିଲ୍ଲା ଅଟେ ବଲାଙ୍ଗୀର, ଗୁରୁଙ୍କର ଗୁରୁ ପାଦେ ନମସ୍କାର। ଆହା, ଗୁରୁ ପରିଚୟ ଦେଲି ବୁଝାଇ, ନିଜ ପରିଚୟ ଦେଉଛି କହି। ନିଜ ପରିଚୟ ଦେଉଛି କହି। ଉତ୍କଣ୍ଠ ବୋଲିଣ ନାମ ମୋହର। ଉତ୍କଣ୍ଠ ବୋଲିଣ ନାମ ତୋହର। ବଡ଼ ସାଇମରା ମୋହର ଘର। ସାଇମରା ମୋହର ଘର। ଶ୍ୟାମ ବନ୍ଧୁ ବୋଲି ଢୁଲିଆ ମୋର। ଘାଟ ଗୋର୍ଦାପଦ। ଆହା, ଉତ୍କଣ୍ଠ ବୋଲିଣ ନାମ ମୋହର, ବଡ଼ ସାଇମରା ଘର। ମୋର ପୋଷ୍ଟ ବଡ଼ ସାଇମରା, ବ୍ଲକ ମୁରିବାହାଲ। ମୋର ପୋଷ୍ଟ ବଡ଼ ସାଇମରା, ବ୍ଲକ ମୁରିବାହାଲ। ଜିଲ୍ଲା ଅଟେ ବଲା